ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܓܘ ܕܐܗܐ ܚܠܩܬܐ ܒܬ ܗܡܙܡܚ ܩܬܘܟܘܢ ܩܕܡܐܝܬ ܒܘܬ ܬܫܥܝܬܐ ܕܚܝ̈ܐ ܕܣܗܕܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܡܪܝ ܫܡܥܘܢ ܒܪ ܨܒܥ̈ܐ، ܕܟܪܐ ܠܒܘܪܟܬܐ ܩܐ ܟܠܢ. ܕܒܗܘܝܐ ܝܠܗ ܕܟܪܐ ܕܐܗܐ ܩܕܝܫܐ ܒܝܘܡܐ ܕܥܪܘܒܬܐ ܕܐܫܬܐ ܡܢ ܫܒܘܥܐ ܕܩܝܛܐ. ܡܪܝ ܫܡܥܘܢ ܒܪ ܨܒܥ̈ܐ ܝܗܘܐ ܡܢ ܡܕܝܢܬܐ ܕܫܘܫܢ. ܡܫܘܡܫܐ ܝܠܗ ܠܟܗܢܘܬܐ ܐܝܟ ܚܕ ܐܪܟܕܝܩܘܢ ܒܙܒܢܐ ܕܦܛܪܝܪܟܘܬܐ ܕܡܪܝ ܦܦܐ ܩܬܘܠܝܩܐ. ܡܪܝ ܫܡܥܘܢ ܚܕ ܐܢܫܐ ܝܗܘܐ ܟܐܢܐ ܘܡܪܐ ܡܝܬܪܘܬܐ، ܘܪܒܐ ܟܐ ܡܣܡ ܗܘܐ ܒܠܐ ܥܠ ܡܣܟܢ̈ܐ ܘܦܩܝܪ̈ܐ، ܘܪܒܐ ܗܝܪܢܐ ܝܗܘܐ ܕܩܪ̈ܝܒܝܐ ܘܢܘܟܪ̈ܝܐ. ܟܐ ܩܪܝ ܗܘܘ ܠܗ ܒܪ ܨܒܥ̈ܐ، ܣܒܒ ܐܒܗ̈ܘܗܝ ܟܐ ܦܠܚܝ ܗܘܘ ܓܘ ܨܢܥܬܟܪܘܬܐ ܕܨܒܥܬܐ ܕܓܘܠ̈ܐ ܕܡܠܟ̈ܐ ܘܚܟܝܡ̈ܐ ܘܓܘܪ̈ܢܐ ܒܪܢܓܐ ܕܩܪܡܙ. ܘܦܝܫܠܗ ܩܪܝܐ ܒܢܒܝܘܬܐ ܒܕܐܗܐ ܫܘܡܗܐ، ܒܗܝ ܕܗܕܝܪܐ ܝܗܘܐ ܕܨܒܥ ܗܘܐ ܠܦܓܪܗ ܒܕܡܐ ܕܓܢܗ ܒܘܬ ܚܛܪ ܕܚܘܒܗ ܩܐ ܡܪܗ ܝܫܘܥ ܡܫܝܚܐ. ܘܐܗܐ ܫܘܡܗܐ ܒܢܒܝܘܬܐ ܦܝܫܠܗ ܩܪܝܐ ܥܠܗ ܗܠ ܐܒܕ ܘܗܠ ܐܕܝܘܡ ܘܗܠ ܝܘܡܐ ܕܐܬܐ ܡܪܢ ܘܦܪܘܩܢ. ܐܝܟ ܕܐܡܝܪܢ ܒܫܘܪܝܐ، ܡܢ ܩܕܡ ܩܒܠ ܗܘܐ ܠܦܛܪܝܪܟܘܬܐ، ܝܗܘܐ ܒܕܪܓܐ ܕܐܪܟܕܝܩܘܢ ܓܘ ܡܕܝܢܬܐ ܕܣܠܝܩ ܘܩܛܝܣܦܘܢ. ܘܒܬܪ ܗܕܐ ܦܝܫܠܗ ܦܪܝܫܐ ܕܫܩܠ ܫܘܦܐ ܕܚܣܝܐ ܕܐܠܗܐ ܡܪܝ ܦܦܐ ܠܕܪܓܐ ܕܩܬܘܠܝܩܐ ܦܛܪܝܪܟܐ، ܘܦܝܫܐ ܝܗܘܐ ܝܕܝܥܐ ܒܐܝܩܪܐ ܘܒܚܘܒܐ ܠܟܣ ܐܢܫ̈ܐ ܓܘܪ̈ܢܐ، ܘܡܠܟܐ ܒܓܢܗ ܪܒܐ ܟܐ ܡܝܩܪ ܗܘܐ ܠܡܪܝ ܫܡܥܘܢ. ܒܬܪ ܕܡܝܬ ܠܗ ܩܘܣܛܢܛܝܢܘܣ ܐܡܦܪܛܘܪ ܒܫܢܬܐ ܡܪܢܝܬܐ ܕ337، ܫܒܘܪ ܬܪܝܢܐ ܡܠܟܐ ܕܦܪ̈ܣܝܐ ܡܘܪܡ ܠܗ ܠܪܫܗ، ܝܥܢܝ ܓܘܪܘܣܐ ܠܗ ܓܢܗ، ܘܫܘܪܐ ܠܗ ܠܡܚܝܐ ܕܪܩܘܒܠܝܬ̈ܐ ܓܘ ܥܦܪܐ ܕܪ̈ܗܘܡܝܐ. ܘܟܪܒ ܠܗ ܪܒܐ ܥܠ ܟܪ̈ܣܛܝܢܐ ܕܝܗܘܘ ܒܚܝܐ ܓܘ ܥܦܪܐ ܘܡܕܝܢܬ̈ܐ ܕܓܢܗ. ܘܒܚܕܪܐ ܝܗܘܐ ܒܬܪ ܚܕ ܡܗܢܐ ܩܕ ܝܢ ܡܟܦܪ ܗܘܐ ܠܗܘܢ ܒܗܝܡܢܘܬܝܗܝ ܝܢ ܦܢܐ ܗܘܐ ܠܗܘܢ. ܣܒܒ ܝܗܘܐ ܡܢ ܬܘܕܝܬܐ ܕܪ̈ܗܘܡܝܐ، ܝܥܢܝ ܡܫܝܚܝ̈ܐ. ܫܒܘܪ ܟܐ ܣܢܝ ܗܘܐ ܠܗܘܢ ܐܝܟ ܕܫܡܢ̈ܐ ܕܓܢܗ. ܘܒܥܐ ܗܘܐ ܩܕ ܒܝܘܩܪ̈ܐ ܕܝܢܐ ܥܠܠ ܡܢ ܚܝܠܝܗܝ ܒܠܣ ܗܘܐ ܠܗܘܢ ܩܕ ܦܢܝ ܗܘܐ ܠܗܘܢ. ܘܦܘܩܕ ܠܗ ܩܕ ܟܠܝܗܝ ܟܪ̈ܣܛܝܢܐ ܕܐܝܬ ܗܘܐ ܬܚܘܬ ܚܘܟܡܗ، ܝܗܒܝ ܗܘܘ خرج، ܝܥܢܝ ܡܕܬܐ، ضريبة، ܚܕ ܒܬܪܝ. ܘܦܘܩܕܢܐ ܦܠܝܛ ܠܗ ܩܕ ܫܡܥܘܢ ܪܫܐ ܕܢܨܪ̈ܝܐ ܕܒܩܝ ܗܘܘ ܠܗ، ܘܠܐ ܪܦܝ ܗܘܘ ܠܗ ܗܠ ܕܫܩܠܝ ܗܘܘ ܩܘܠܐ ܡܢ ܦܘܡܗ، ܩܕ ܓܡܥܝ ܗܘܘ ܠܗ ܐܗܐ ܡܕܬܐ ܡܢ ܟܪ̈ܣܛܝܢܐ، ܘܕܝܗܘܐ ܥܒܝܕܗ ܚܕ ܒܬܪܝ، ܩܕ ܐܙܠܐ ܗܘܐ ܩܐ ܚܙܢܐ ܕܡܠܟܘܬܐ. ܟܕ ܐܗܐ ܦܪܡܢ ܡܠܟܝܬܐ ܦܠܝܛ ܠܗ، ܕܒܝܩ ܠܗܘܢ ܠܩܕܝܫܐ ܫܡܥܘܢ ܒܪ ܨܒܥ̈ܐ ܩܬܘܠܝܩܐ، ܘܩܪܐ ܠܗܘܢ ܩܡܗ ܠܟܬܒܐ ܕܡܠܟܐ، ܘܛܠܒܝ ܗܘܘ ܡܢܗ ܩܕ ܥܒܕ ܗܘܐ ܠܗ ܗܘ ܡܢܕܝ ܕܦܝܫܐ ܝܗܘܐ ܟܬܝܒܐ. ܗܠܒܬ، ܫܡܥܘܢ ܐܝܟ ܚܕ ܟܗܢܐ ܕܡܪܝܐ ܠܐ ܡܨܐ ܙܠܡ ܗܘܐ ܠܒܢܘܢ̈ܐ ܕܗܝܡܢܘܬܐ، ܘܠܐ ܠܚܡܐ ܗܘܐ ܩܐ ܕܗܘ ܕܪܓܘ ܩܕܝܫܐ ܕܙܠܡ ܗܘܐ ܠܗܘܢ ܘܣܠܒ ܗܘܐ ܠܗܘܢ ܟܪ̈ܣܛܝܢܐ، ܩܕ ܡܠܝ ܗܘܘ ܠܗ ܚܙܢܐ ܕܡܠܟܐ. ܡܢ ܕܐܗܐ ܣܒܒ ܠܐ ܡܨܝ ܠܗ ܕܝܗܒܠ ܗܘܐ ܩܘܠܐ ܘܓܪܫ ܗܘܐ ܕܪܥܢܐ ܥܠ ܟܬܒܐ ܕܡܠܟܐ. ܓܘܘܒ ܫܘܕܪܗܘܢ ܩܐ ܡܠܟܐ ܠܚܘܙܣܬܢ، ܘܟܕ ܩܪܐ ܠܗܘܢ ܠܟܬܒܐ ܩܡ ܡܠܟܐ ܕܫܡܥܘܢ ܡܚܦܘܠܐ ܝܠܗ ܠܡܟܡܘܠܐ ܦܘܩܕܢܘܟ، ܚܘܪܚܟ ܠܗ ܠܟܟܘ ܡܢ ܟܪܒܗ. ܐܝܢܐ ܗܝ ܥܕܢܐ ܕܫܡܢ̈ܐ ܕܟܪ̈ܣܛܝܢܐ ܐܗܐ ܚܙܝܐ ܠܗܘܢ ܚܕܐ ܦܪܣܬ ܠܚܘܡܬܐ ܩܕ ܡܚܝ ܗܘܘ ܠܕܪܩܘܒܠ ܟܪ̈ܣܛܝܢܐ ܩܡ ܡܠܟܐ. ܘܟܡܐ ܕܡܨܝ ܠܗܘܢ ܦܠܚ ܠܗܘܢ ܒܝܫܬܐ. ܚܘܟܡܐ ܦܠܝܛ ܠܗ ܡܢ ܡܠܟܐ ܩܕ ܥܘܡܪ̈ܢܐ ܣܠܒܝ ܗܘܘ ܠܗܘܢ ܘܬܠܚܝ ܗܘܘ ܠܗܘܢ. ܩܕ ܡܪܝ ܫܡܥܘܢ، ܦܠܝܛ ܠܗ ܦܘܩܕܢܐ ܩܕ ܡܪܝ ܫܡܥܘܢ ܕܪ̈ܥܢܢܗ ܐܣܝܪ̈ܐ ܡܝܬܝ ܗܘܘ ܠܗ ܩܡ ܗܝܙܘܪ ܕܡܠܟܐ. ܒܬܪ ܬܠܬܐ ܝܘܡܢ̈ܐ، ܒܗܝ ܥܕܢܐ ܕܡܪܝ ܫܡܥܘܢ ܒܦܠܛܐ ܝܗܘܐ ܕܪ̈ܥܢܢܗ ܐܣܝܪ̈ܐ، ܒܐܙܠܐ ܒܐܘܪܚܐ ܠܟܣ ܡܠܟܐ، ܓܘܫܩ ܠܗ ܘܚܙܐ ܠܗ، ܐܝܢܐ ܗܘ ܥܘܡܪܐ ܓܘܪܐ ܘܫܦܝܪܐ ܕܣܠܝܩ ܘܩܛܝܣܦܘܢ ܒܬܠܚܗ. ܘܡܢ ܓܒܐ ܕܨܠܘܬܐ ܘܬܫܒܘܚܬܐ ܕܡܗܘܡܢ̈ܐ، ܩܠܐ ܕܟܦܘܪ̈ܐ ܬܠܚܢ̈ܐ ܒܐܬܝܐ ܝܗܘܐ. ܘܡܢ ܓܒܐ ܕܬܢܢܐ ܕܒܣܡܐ، ܬܘܨ ܒܪܝܡܐ ܝܗܘܐ ܡܢ ܓܘܗ. ܐܦܢ ܓܘ ܓܢܗ ܥܓܘܙܐ ܝܗܘܐ، ܐܝܢܐ ܠܐ ܪܦܝ ܠܗ ܡܢ ܗܝܡܢܘܬܗ ܘܚܝܠܗ ܠܐ ܬܒܝܪܗ. ܣܘܦܝ ܠܗ ܒܟܠܝܗܝ ܟܪ̈ܣܛܝܢܐ ܘܒܟܗܢ̈ܐ ܩܕ ܒܚܝܠܐ ܘܒܙܝܪܢܟܘܬܐ ܛܥܢܝ ܗܘܘ ܠܗ ܠܙܩܝܦܐ ܕܡܪܝܗܝ ܘܐܙܠܝ ܗܘܘ ܒܫܘܦܦܐ ܕܐܩܠܬ̈ܐ ܕܝܫܘܥ ܡܫܝܚܐ. ܘܠܐ ܬܒܪ ܗܘܐ ܠܒܗ، ܘܠܐ ܫܚܫ ܗܘܐ ܒܗܕܟܐ ܓܘܪ̈ܒܐ ܘܓܘܢܓܪ̈ܐ. ܩܒܠܝ ܗܘܘ ܠܗܘܢ ܟܠܝܗܝ ܐܢܝ ܐܝܟ ܢܒܝ̈ܐ ܘܐܝܟ ܫܠܝܚ̈ܐ. ܘܡܘܪܡܐ ܠܗ ܝܡܝܢܗ ܕܟܝܬܐ، ܘܩܡ ܒܪܟ ܠܗܘܢ ܠܐܢܝ ܡܗܘܡܢ̈ܐ ܕܟܠܝܐ ܝܗܘܘ ܠܡܪܙܢܐ ܕܐܘܪܚܐ. ܘܢܦܠ ܠܗ ܘܦܫܛ ܠܗ ܠܐܘܪܚܐ، ܟܕ ܥܡܗ ܟܗܢ̈ܐ ܘܫܡܫ̈ܐ ܒܐܙܠܐ ܩܡ ܗܝܙܘܪ ܕܡܠܟܐ. ܗܪ ܒܐܢܝ ܝܘܡܢ̈ܐ ܕܒܝܩܐ ܝܗܘܘ ܠܓܕܝܘ ܘܣܒܝܢܐ ܐܦܣܩܘܦ̈ܐ ܕܒܝܬ ܠܦܛ، ܘܕܒܝܩܐ ܝܗܘܘ ܐܘܦ ܠܝܘܚܢܢ ܐܦܣܩܘܦܐ ܕܗܘܪܡܙܕ ܐܪܕܫܝܪ. ܘܕܒܝܩܐ ܝܗܘܐ ܠܒܘܠܝܕܥ ܐܦܣܩܘܦܐ ܕܦܪܬ ܡܝܫܢ، ܘܕܒܝܩܐ ܝܗܘܐ ܠܝܘܚܢܢ ܐܦܣܩܘܦܐ ܕܡܝܫܢ، ܘܪܒܐ ܩܫ̈ܐ ܘܫܡܫ̈ܐ، ܘܡܘܬܝܐ ܠܗܘܢ ܩܡ ܗܝܙܘܪ ܕܡܠܟܐ ܠܚܘܙܣܬܢ، ܡܕܝܢܬܐ ܕܠܝܕܢ، ܕܝܗܘܐ ܫܒܘܪ ܬܙܐ ܒܢܝܘܗ ܐܗܐ ܡܕܝܢܬܐ. ܘܓܘ ܕܐܗܐ ܡܕܝܢܬܐ ܫܒܘܪ ܡܘܬܒܐ ܝܗܘܐ ܪܒܐ ܝܚܣܝܪ̈ܐ ܕܝܗܘܐ ܡܘܬܝܐ ܡܢ ܐܬܪ̈ܘܬܐ ܕܥܪܒܝܐ ܘܡܢ ܫܝܓܪ ܘܡܢ ܒܝܬ ܙܘܕܝ، ܝܥܢܝ جزيرة، ܘܡܢ ܐܪܙܢܓܢ ܘܡܢ ܟܘܪܕܣܬܢ ܘܡܢ ܐܪܡܢܣܬܢ. ܐܘܦ ܡܪܝ ܫܡܥܘܢ ܦܝܫܠܗ ܡܫܘܕܪܐ ܡܢ ܒܝܬ ܐܪ̈ܡܝܐ ܠܡܕܝܢܬܐ ܕܠܝܕܢ. ܟܕ ܡܛܐ ܠܗ، ܡܠܟܐ ܦܘܩܕ ܠܗ، ܥܒܪܗ ܡܪܝ ܫܡܥܘܢ ܩܡ ܗܝܙܘܪ ܕܡܠܟܐ، ܡܘܟܦܐ ܠܗ ܓܢܗ ܩܐ ܐܝܩܪܐ ܕܡܠܟܐ. ܫܒܘܪ ܐܡܝܪܗ ܩܐ ܡܪܝ ܫܡܥܘܢ: ܫܡܥܘܢ، ܐܢܐ ܚܘܒܐ ܡܘܚܙܐ ܠܝ ܩܬܘܟ، ܩܡ ܚܩܪܢܘܟ ܩܡ ܟܠܝܗܝ ܓܘܪ̈ܢܐ، ܗܠ ܠܗܝ ܕܘܟܐ ܩܕ ܡܓܘܫ̈ܐ ܒܚܘܠܐ ܝܗܘܘ ܒܝܘܟ. ܩܡܘܕܝ ܡܟ ܕܫܡܢ ܩܡ ܚܫܒܬ ܠܝ ܘܡܘܩܡ ܠܘܟ ܥܠܝ ܡܠܬܘܟ ܕܟܠܝ ܕܪܩܘܒܠܝ ܘܠܐ ܕܒܩ ܠܗܘܢ ܢܬܐ ܠܦܘܩܕܢܝ؟ ܡܪܝ ܫܡܥܘܢ ܓܘܘܒ ܠܗ ܘܐܡܝܪܗ ܩܐ ܡܠܟܐ: ܡܠܟܐ، ܗܘܬ ܒܣܝܡܐ، ܛܒܬܘܟ ܠܐ ܡܢܫܢܐ، ܘܫܟܪܝܬܘܟ ܕܝܬ ܡܘܦܠܚܐ ܥܡܢ ܗܝܟ ܠܐ ܫܒܩܚ ܠܗܘܢ. ܐܝܢܐ ܐܢܐ ܡܘܕܝ ܝܘܢ ܥܒܝܕܐ ܕܪܩܘܒܠ ܦܘܩܕܢܘܟ؟ ܘܠܐ ܝܘܢ ܕܝܫܐ ܚܕ ܡܢ ܨܒܝܢܘܟ. ܘܐܢ ܐܗܐ ܦܘܠܚܢܐ ܕܒܥܒܕܗ ܝܘܢ ܝܠܗ ܒܪܙܝܐ ܕܐܠܗܐ، ܐܝܢܐ ܦܚܠ ܠܝ ܐܢ ܠܐ ܡܨܢ ܥܒܪܢ ܩܡ ܕܐܗܐ ܦܘܩܕܢܐ ܕܩܛܝܥܐ ܝܘܬ، ܕܝܠܗ ܗܕܟܐ ܝܩܘܪܐ ܕܡܦܠܚܢܗ ܩܐ ܚܕ ܡܠܬ ܡܣܟܢܬܐ. ܓܘܘܒ ܠܗ ܡܠܟܐ ܘܐܡܝܪܗ ܩܐ ܫܡܥܘܢ: ܫܒܩܚ ܠܗ ܐܗܐ ܗܓܬ ܕܓܡܥܬܐ ܕܡܕܬܐ، ܩܘܕܡܐ ܐܝܟ ܕܬܢܢܘܟ ܗܕܟ ܥܒܘܕ. ܠܐ ܒܥܝܢ ܡܩܛܠܢܘܟ، ܣܒܒ ܚܕ ܐܢܫܐ ܗܘܢܢܐ ܝܘܬ، ܥܒܘܕ ܒܚܒܪܝ، ܐܚܟܝ ܣܓܘܕ ܠܢܘܪܐ ܘܠܫܡܫܐ. ܓܘܘܒ ܠܗ ܡܪܝ ܫܡܥܘܢ ܘܐܡܝܪܗ: ܐܝܬܠܝ ܚܕ ܓܢܐ ܐܚܟܝ ܡܪܐ ܗܘܢܐ، ܘܟܐ ܣܓܕܢ ܠܐܠܗܐ ܠܐ ܡܝܘܬܐ، ܕܝܠܗ ܒܪܝܗ ܫܡܝܐ ܘܐܪܥܐ. ܠܐ ܡܨܢ ܫܒܩܢܗ ܡܪܝܐ ܐܠܗܐ، ܘܣܓܕܢ ܠܢܘܪܐ ܕܟܐ ܟܡܐ، ܘܠܫܡܫܐ ܘܣܗܪܐ ܕܠܝܬ ܠܗܘܢ ܓܢܐ، ܕܚܕ ܝܘܡܐ ܐܘܦ ܐܢܝ ܒܬ ܒܛܠܝ ܘܒܬ ܬܠܩܝ. ܡܠܟܐ ܐܡܝܪܗ ܩܐ ܫܡܥܘܢ: ܫܡܥܘܢ، ܡܚܒܢ ܥܠ ܓܢܘܟ، ܘܡܚܒܢ ܥܠ ܕܐܢܝ ܐܠܦ̈ܐ ܘܪܒܘܬ̈ܐ ܕܐܢܫ̈ܐ ܕܡܠܬܘܟ، ܣܒܒ ܐܢ ܠܐ ܕܒܩܝܬܘܢ ܢܬܐ ܥܠܝ، ܒܬ ܦܢܢܘܟܘܢ. ܓܘܘܒ ܠܗ ܡܪܝ ܫܡܥܘܢ ܘܐܡܝܪܗ: ܗܠܒܬ ܡܘܚܒܢܐ ܕܓܢܝ ܘܕܐܚܘܢܘ̈ܬܝ ܒܐܬܝܐ ܝܘܢ، ܝܥܢܝ ܒܐܟܠܐ ܝܘܢ ܚܡ، ܕܝܘܢ ܒܟܠܝܐ ܥܠ ܗܝܡܢܘܬܝ. ܣܒܒ ܐܡܝܪܬܐ ܝܠܗ: ܡܘܕܝ ܚܝܪ ܐܝܬܠܗ ܩܐ ܒܪܢܫܐ ܐܢ ܟܠܗ ܕܘܢܝܐ ܩܢܝ ܠܗ ܘܓܢܗ ܬܠܩ ܠܗ؟ ܝܢ ܡܘܕܝ ܒܬ ܝܗܒܠ ܐܢܫܐ ܡܢ ܓܒܐ ܕܓܢܗ؟ ܦܘܩܕ ܠܗ ܡܠܟܐ ܩܕ ܠܒܠܝ ܠܗ ܠܕܘܣܚܢܐ ܗܠ ܠܝܘܡܐ ܐܚܪܢܐ. ܫܡܥܘܢ ܩܕܝܫܐ ܟܕ ܦܠܛ ܠܗ ܡܢ ܩܡ ܦܬܐ ܕܡܠܟܐ، ܐܬܐ ܠܗ ܠܟܣ ܕܐܢܝ ܐܦܣܩܘܦ̈ܐ ܘܟܗܢ̈ܐ ܘܫܡܫ̈ܐ ܕܝܗܘܘ ܡܢ ܩܕܡ ܡܢܗ ܓܘ ܕܘܣܚܢܐ. ܟܕ ܚܙܐ ܠܗܘܢ، ܪܒܐ ܚܕܝ ܠܗܘܢ ܒܡܪܝ ܫܡܥܘܢ، ܣܒܒ ܗܐ ܡܢܕܝ ܝܗܘܐ ܩܬܘܠܝܩܐ ܡܛܝܐ ܠܡܕܝܢܬܐ، ܐܢܝ ܒܗܣܪܬ ܝܗܘܘ ܩܕ ܚܙܝ ܗܘܘ ܠܗ. ܗܘ ܗܪ ܒܗܝ ܥܕܢܐ ܕܪܐ ܠܗ ܫܠܡܐ ܥܠܝܗܝ، ܘܒܘܩܪܗ ܒܘܬ ܟܐܦ̈ܐ، ܘܩܡ ܢܫܩ ܠܗܘܢ ܟܠܝܗܝ. ܘܪܒܐ ܠܒܐ ܩܡ ܝܗܒܠ ܠܗܘܢ ܒܗܡܙܡܢ̈ܐ ܒܣܝܡ̈ܐ ܕܡܢ ܓܘ ܟܬܒܐ ܩܕܝܫܐ. ܟܕ ܝܗܘܐ ܡܪܝ ܫܡܥܘܢ ܒܝܗܒܐ ܗܡܙܡܢ̈ܐ، ܓܘܘܒ ܐܬܐ ܠܗ ܩܬܝܗܝ ܩܕ ܡܪܝ ܓܘܫܬܙܕ ܡܝܬ ܠܗ ܚܕ ܡܘܬܐ ܕܣܗܕ̈ܐ ܒܘܬ ܚܛܪ ܕܗܝܡܢܘܬܐ ܕܡܪܢ ܝܫܘܥ ܡܫܝܚܐ ܗܪ ܒܗܘ ܝܘܡܐ ܕܚܡܫܒܫܒܐ ܕܦܨܚܐ. ܘܐܢܝ ܚܕܝ ܠܗܘܢ ܚܕ ܚܕܘܬܐ ܪܒܐ ܓܘܪܬܐ، ܗܘܐ ܠܗ ܚܕ ܛܘܦܣܐ ܝܗܒܢܐ ܕܠܒܐ ܩܐ ܟܠܝܗܝ، ܘܡܘܣܩ ܠܗܘܢ ܬܫܒܘܚܬܐ ܠܐܠܗܐ. ܩܕ ܠܐ ܦܝܫܝ ܗܘܘ ܒܗܘ ܝܘܡܐ ܗܕܟܐ ܝܕܝܥܐ ܘܓܘܪܐ ܕܠܐ ܥܒܕܐ ܦܨܚܐ ܥܡ ܡܪܢ، ܩܘܕܫ ܠܗܘܢ ܪܙܐ ܩܕܝܫܐ ܓܘ ܕܘܣܚܢܐ، ܘܟܠܢܬܝܗܝ ܩܪܒ ܠܗܘܢ ܩܘܪܒܢܐ ܩܕܝܫܐ. ܡܘܚܒ̈ܝ، ܚܫܚܬܐ ܝܠܗ ܠܡܕܟܘܪܐ، ܐܢܝ ܓܘܠ̈ܐ ܕܒܝܗܝ ܡܩܘܕܫ ܠܗܘܢ ܪܙܐ، ܦܝܫܐ ܗܘܘ ܚܝܛܐ ܘܡܘܛܪܨܐ ܒܝܕ ܚܕܐ ܒܬܘܠܬܐ ܩܕܝܫܬܐ، ܦܝܫܬܐ ܗܘܐ ܝܕܝܥܬܐ ܒܫܡܐ ܕܝܙܕܘܢܕܟܬ ܐܪܒܝܠܝܬܐ. ܐܗܐ ܒܕܒܚܐ ܝܠܗ ܚܝܘܗ ܩܐ ܡܪܢ ܝܫܘܥ ܡܫܝܚܐ. ܟܕ ܒܫܡܥܐ ܝܠܗ ܒܘܬ ܡܪܝ ܫܡܥܘܢ ܘܐܢܝ ܐܦܣܩܘܦ̈ܐ ܘܟܗܢ̈ܐ ܕܓܘ ܕܘܣܚ، ܒܡܥܒܕܢܘܬܐ ܐܠܗܝܬܐ ܒܚܝܛܐ ܝܠܗ ܠܒܝܫܬܐ ܩܬܝܗܝ. ܬܫܥܝܬܐ ܕܐܗܐ ܩܕܝܫܬܐ ܪܒܐ ܝܠܗ ܡܥܓܒܢܬܐ. ܐܝܢܐ ܐܢ ܡܪܝܐ ܒܣܡܐ ܠܗ، ܓܘ ܕܐܗܐ ܚܘܪܙܢ ܒܬ ܡܕܥܚ ܠܘܟܘܢ ܒܘܬ ܬܫܥܝܬܐ ܕܐܗܐ ܒܬܘܠܬܐ ܝܙܕܘܢܕܟܬ ܐܪܒܝܠܝܬܐ. ܒܗܘ ܠܝܠܐ ܕܥܪܘܒܬܐ ܕܚܫܐ، ܝܕܥ ܠܗܘܢ ܩܕ ܗܪ ܒܗܘ ܝܘܡܐ ܕܡܘܬܐ ܕܡܪܢ ܒܬ ܦܐܫ ܗܘܐ ܟܡܝܠܐ ܐܘܦ ܡܘܬܐ ܕܝܗܝ. ܘܕܡܝܗܝ ܒܬ ܚܒܛ ܗܘܐ ܥܡ ܕܡܐ ܕܡܪܢ. ܗܘܐ ܠܗܘܢ ܟܠܗ ܕܗܘ ܠܝܠܐ ܓܘ ܨܠܘܬܐ ܗܠ ܩܕܡܬܐ. ܐܝܢܐ ܥܪܘܒܬܐ ܒܨܦܪܐ، ܟܕ ܒܙܪܩܐ ܕܝܘܡܐ، ܩܡ ܩܪܝ ܠܗܘܢ ܟܠܝܗܝ ܡܘܕܝܢ̈ܐ ܡܢ ܕܘܣܚܢܐ ܩܡ ܗܝܙܘܪ ܕܡܠܟܐ. ܘܟܕ ܐܬܐ ܠܗܘܢ، ܫܘܕܪܗ ܫܒܘܪ ܘܐܡܝܪܗ ܩܐ ܫܡܥܘܢ ܩܐ ܚܒܪ̈ܘܬܗ: ܣܓܘܕܘܢ ܠܐܗܐ ܝܘܡܐ ܕܒܙܪܩܬܗ ܟܐ ܚܝܐ ܕܘܢܝܐ، ܘܒܬ ܗܘܝܬܘܢ ܚܐܪ̈ܐ، ܒܬ ܫܪܢܘܟܘܢ. ܡܪܝ ܫܡܥܘܢ ܡܢ ܦܘܡܐ ܕܟܠܝܗܝ ܫܘܕܪܗ ܓܘܘܒ ܩܐ ܡܠܟܐ ܘܐܡܝܪܗ: ܠܡܘܕܝ ܣܓܕܚ؟ ܠܗܘ ܕܠܐ ܚܙܐ ܠܢ؟ ܝܢ ܠܡܘܕܝ ܡܨܠܚ؟ ܩܐ ܕܗܘ ܕܠܐ ܫܡܥ ܠܨܠܘܬܢ؟ ܝܢ ܠܡܘܕܝ ܡܫܒܚܚ؟ ܠܗܘ ܕܠܐ ܝܕܥ ܠܗ ܒܗܪܐ ܕܓܢܗ؟ ܚܣ ܠܝ ܐܠܢ ܩܕ ܐܚܢܢ ܟܪ̈ܣܛܝܢܐ ܕܝܗܒܚ ܠܗ ܚܩܪܐ ܕܒܪܘܝܐ ܩܐ ܒܪܝܬܗ. ܐܘܦ ܐܢ ܓܢܓܪܝ ܠܢ ܘܐܘܦ ܐܢ ܩܛܠܝ ܠܢ، ܐܚܢܢ ܡܢ ܗܝܡܢܘܬܢ ܘܡܢ ܦܪܘܩܢ ܘܐܠܗܢ ܠܐ ܕܥܪܚ. ܘܡܢܕܪܫ ܫܘܕܪܗ ܡܠܟܐ ܘܐܡܝܪܗ ܩܬܝܗܝ: ܐܚܟܝ ܥܒܘܕܘܢ ܒܚܒܪܝ ܘܒܬ ܝܗܒܢܘܟܘܢ ܚܕ منصب ܒܘܫ ܓܘܪܐ ܘܒܬ ܡܙܝܕܢ ܐܝܩܪܘܟܘܢ. ܓܘܘܒ ܠܗܘܢ ܐܢܝ ܩܕܝܫ̈ܐ ܘܐܡܝܪܗܘܢ: ܒܘܬ ܪܫܢܘܬܐ ܘܐܝܩܪܐ ܕܝܘܬ ܡܩܪܘܒܐ ܩܬܢ، ܗܘܬ ܪܒܐ ܒܣܝܡܐ ܝܐ ܡܠܟܐ. ܓܘ ܚܙܢܐ ܕܡܠܟܘܬܐ ܕܫܡܝܐ ܐܝܬܢ ܛܒ̈ܬܐ ܕܝܢܐ ܙܘܕܐ ܡܢ ܟܠܝܗܝ ܐܝܩܪ̈ܐ ܘܒܘܣܡ̈ܐ ܥܒܘܪ̈ܐ ܕܐܗܐ ܕܘܢܝܐ. ܗܝ ܥܕܢܐ ܦܘܩܕ ܠܗ ܫܒܘܪ ܩܕ ܛܘܒܢܐ ܫܡܥܘܢ ܒܢܘܫܗ ܥܒܪ ܗܘܐ ܩܡܗ. ܣܥܬ ܕ3 ܗܘܐ ܒܝܘܡܐ، ܡܘܥܒܪܗܘܢ ܠܫܡܥܘܢ ܒܪ ܨܒܥ̈ܐ ܩܡ ܡܠܟܐ. ܘܐܝܟ ܐܝܩܪܐ ܩܐ ܡܠܟܐ ܡܘܟܦ ܠܗ ܪܫܗ. ܐܡܝܪܗ ܩܬܗ ܡܠܟܐ: ܝܐ ܫܡܥܘܢ، ܟܐ ܝܠܗ ܗܝ ܕܣܬܘܬܘܟ ܕܩܬܝ؟ ܐܡܝܪܗ ܩܬܗ ܫܡܥܘܢ: ܡܓܕ ܟܐ ܒܥܝܢܘܟ، ܘܒܓܢܝ ܘܒܓܡܥܬܝ ܟܐ ܨܠܚ ܨܠܘܬܐ ܡܢ ܓܒܘܟ. ܐܢܬ ܟܐ ܒܥܝܚ ܠܘܟ ܐܝܟ ܡܠܟܐ، ܘܐܠܗܐ ܟܐ ܒܥܝܚ ܠܗ ܐܝܟ ܐܠܗܐ. ܫܒܘܪ ܐܡܝܪܗ ܩܐ ܫܡܥܘܢ: ܐܚܟܝ ܚܕ ܓܗܐ ܣܓܘܕ ܠܫܡܫܐ ܘܐܚܪܢܐ ܠܐ ܣܓܘܕ، ܘܒܬ ܦܨܢܘܟ ܡܢ ܡܓܘܫ̈ܐ ܐܢܝ ܕܒܥܝܐ ܝܢܐ ܕܩܛܠܝ ܠܘܟ. ܟܕ ܫܡܥ ܠܗ ܫܡܥܘܢ ܛܘܒܢܐ، ܦܝܫ ܠܗ ܡܥܓܘܒܐ ܘܐܡܝܪܗ: ܠܐ ܝܐ ܡܠܟܐ، ܠܐ ܦܠܛܐ ܐܗܐ ܗܡܙܡܢ ܓܘ ܕܘܢܝܐ، ܘܕܫܡܢ̈ܝ ܡܚܕܝ ܠܒܐ ܘܒܬ ܐܡܪܝ: ܫܡܥܘܢ ܟܦܪܗ ܒܐܠܗܗ ܘܣܓܕ ܠܗ ܠܫܡܫܐ، ܣܒܒ ܙܕܥ ܠܗ ܡܢ ܡܘܬܐ، ܘܡܘܚܒܝ ܠܗ ܚܝ̈ܐ ܕܐܗܐ ܕܘܢܝܐ. ܡܠܟܐ ܦܝܫ ܠܗ ܡܥܓܘܒܐ ܒܠܒܢܘܬܐ ܘܒܙܝܪܢܟܘܬܐ ܕܡܪܝ ܫܡܥܘܢ. ܓܘܫܩ ܠܗ ܒܕܐܢܝ ܚܟܝܡ̈ܐ ܘܓܘܪ̈ܢܐ ܕܝܗܘܘ ܝܬܝܒ̈ܐ ܠܡܪܙܢܗ، ܘܐܡܝܪܗ ܩܐ ܟܠܝܗܝ: ܒܕܘܙܘܬܐ، ܟܘ ܕܘܟܐ ܠܐ ܝܘܢ ܚܙܝܐ ܗܕܟܐ ܫܘܦܪܐ ܘܗܕܟܐ ܩܘܡܬܐ ܡܪܐ ܠܚܘܡܘܬܐ. ܚܙܝܡܘܢ، ܠܐ ܝܠܗ ܒܐܬܝܐ ܠܡܘܚܒܢܐ ܕܓܢܗ. ܐܝܢܐ ܐܢܝ ܡܘܩܘܚ ܠܗܘܢ ܘܐܡܝܪܗܘܢ ܩܐ ܡܠܟܐ: ܠܐ ܓܫܩ ܠܫܘܦܪܐ ܕܦܓܪܗ، ܐܠܐ ܓܫܩ ܒܕܐܢܝ ܪܒܐ ܓܢܬ̈ܐ ܕܝܠܗ ܡܓܠܘܛܝ ܘܡܕܘܪܝ ܡܢ ܡܙܗܒܢ ܘܗܝܡܢܘܬܢ ܘܬܠܘܩܝ. ܗܝܓܗ ܦܠܝܛ ܠܗ ܦܘܩܕܢܐ ܡܢ ܡܠܟܐ ܥܠ ܫܡܥܘܢ ܘܥܠ ܚܒܪ̈ܘܬܗ، ܩܕ ܪܫܝܗܝ ܦܐܫ ܗܘܐ ܡܚܝܐ ܒܣܝܦܐ. ܝܘܡܐ ܕܥܪܘܒܬܐ ܕܚܫܐ، ܒܣܥܬ ܕ6 ܒܟܘܬܪܐ، ܗܝ ܥܕܢܐ ܕܦܠܝܛ ܠܗ ܡܪܢ ܩܕ ܦܐܫ ܗܘܐ ܡܚܝܐ ܠܙܩܝܦܐ، ܐܘܦ ܐܢܝ ܒܗܝ ܥܕܢܐ ܦܠܝܛ ܠܗܘܢ ܩܕ ܦܝܫܝ ܗܘܘ ܩܛܝܠܐ. ܦܘܩܕ ܠܗ ܡܠܟܐ ܩܕ ܟܠܝܗܝ ܡܢ ܩܕܡ ܫܡܥܘܢ ܦܝܫܝ ܗܘܘ ܩܛܝܠܐ، ܩܕ ܒܠܟܐ ܙܕܥܝ ܗܘܘ ܫܡܥܘܢ ܒܚܙܝܬܐ ܕܗܕܟܐ ܩܛܝܠܐ ܘܠܒܗ ܙܒܢ ܗܘܐ. ܟܕ ܝܗܘܐ ܠܒܘܠܝܗܝ ܠܩܕܝܫ̈ܐ ܦܝܫܝ ܩܛܝܠܐ، ܡܕܝܢܬܐ ܕܠܝܕܢ ܫܥܫ ܠܗ ܘܫܓܫ ܠܗ، ܕܝܗܘܐ ܒܚܙܝܐ ܐܢܝ ܩܕܝܫ̈ܐ ܕܣܬܐ ܕܣܬܐ ܦܝܫܐ ܝܗܘܘ ܡܓܘܢܓܪ̈ܐ ܓܘ ܕܘܣܚܢܐ، ܐܝܢܐ ܚܘܫܒ̈ܝܗܝ ܗܪ ܡܪܐ ܠܒܐ ܡܠܝܐ ܝܗܘܐ ܘܗܡܙܡܢܝܗܝ ܚܝܠܢ̈ܐ. ܛܘܒܢܐ ܫܡܥܘܢ، ܐܝܟ ܚܕ ܦܠܫܐ ܡܪܕܐ ܘܙܝܪܢܓ، ܢܦܝܠܐ ܝܗܘܐ ܩܕܡ ܩܕܡܗ، ܘܒܩܠܐ ܪܡܐ ܒܝܗܒܐ ܝܗܘܐ ܠܒܐ ܟܕ ܒܐܡܪܐ ܩܬܝܗܝ: ܐܦܢ ܫܠܚܝܬܘܢ ܢܟܬܝܟܘܢ ܠܒܫܬܘܟܘܢ ܐܢܝ ܒܪܝܐ، ܐܝܢܐ ܠܐ ܫܠܚܝܬܘܢ ܡܛܠܘܟܘܢ ܓܘܝܬܐ ܝܐ ܥܡܝܕ̈ܐ. ܐܝܢܐ ܐܢ ܠܐܗܐ ܟܟܐ ܛܫܝܐ ܕܠܒܝܫܐ ܝܬܘܢ ܠܦ̈ܐ ܕܓܘܪܒܐ، ܪܒܐ ܝܠܗ ܡܚܙܕܓ ܠܘܟܘܢ. ܝܕܥܝܬܘܢ ܠܗܘܢ ܐܢܝ ܗܡܙܡܢ̈ܐ ܕܫܡܥ ܠܘܟܘܢ، ܝܕܥܝܬܘܢ ܠܗܘܢ ܡܢ ܕܒܚܐ ܚܝܐ ܐܟܠܘܟܘܢ. ܦܘܫܘܢ ܗܫܝܪ ܡܢ ܒܝܫܐ ܕܩܘܡܐ ܒܥܐ ܡܓܪܛ ܠܘܟܘܢ، ܕܐܟܝ ܕܐܘܦ ܠܐܕܡ ܡܘܓܪܛ ܠܗ ܘܢܘܟܪܝܐ ܥܒܕ ܠܘܟܘܢ ܡܢ ܗܝ ܡܠܟܘܬܐ ܚܩܝܪܬܐ. ܣܒܒ ܩܐ ܐܕܡ ܥܒܕ ܠܗ ܢܘܟܪܝܐ ܡܢ ܦܪܕܝܣܐ، ܘܡܢܕܪܫ ܐܘܦ ܐܠܢ ܒܥܐ ܕܡܪܚܩ ܠܢ ܘܥܒܕ ܠܢ ܢܘܟܪܝܐ. ܒܘܬ ܕܐܗܐ ܡܩܘܚܘܢ ܥܡܢ ܠܟܣ ܡܫܝܚܐ ܒܪܘܚܐ ܩܕܝܫܐ، ܡܩܘܐ ܓܢܬ̈ܐ ܕܟܠܢ. ܒܕܐܢܝ ܗܡܙܡܢ̈ܐ ܡܪܝ ܫܡܥܘܢ ܡܩܘܘܝܐ ܝܗܘܐ ܡܚܝܠܘܢܝܗܝ. ܐܝܬܐ ܦܠܝܛ ܠܗܘܢ ܠܕܐܗܐ ܐܓܘܢܐ ܩܕܝܫܝ ܠܒܕܪ ܡܢ ܡܕܝܢܬܐ ܕܠܝܒܢ، ܪܒܐ ܟܪ̈ܣܛܝܢܐ ܝܚܣܝܪ̈ܐ ܘܪܒܐ ܐܠܦ̈ܐ ܕܟܦܘܪ̈ܐ، ܣܒܒ ܚܕ ܦܠܫܐ ܝܗܘܐ ܡܪܐ ܥܓܝܒܘܬܐ، ܦܠܝܛ ܠܗܘܢ ܟܠܝܗܝ ܩܕ ܚܙܝ ܗܘܘ ܦܠܫܐ ܕܐܢܝ ܩܕܝܫ̈ܐ ܕܒܦܝܫܐ ܝܗܘܘ ܡܘܩܛܠܐ ܒܘܬ ܚܘܒܐ ܕܡܪܝܐ ܐܠܗܐ. ܟܕ ܗܝܟ ܠܐ ܝܗܘܘ ܚܘܫܒ̈ܝܗܝ ܫܓܝܫ̈ܐ. ܘܟܕ ܡܛܐ ܠܗܘܢ، ܛܘܒܢܐ ܩܕܝܫܐ ܡܪܝ ܫܡܥܘܢ ܒܘܫ ܙܘܕܐ ܩܡ ܝܗܒܠ ܠܗܘܢ ܠܒܐ ܒܚܕ ܟܪܘܙܘܬܐ ܡܥܓܒܢܬܐ ܘܚܝܠܢܬܐ. ܒܪܝܟ ܠܗܘܢ ܘܨܘܠܐ ܠܗܘܢ، ܘܩܝܡ ܠܗ ܡܪܝ ܫܡܥܘܢ ܩܡ ܒܪܟ ܠܗܘܢ، ܘܚܕ ܒܢܫܩܐ ܝܗܘܐ ܠܗܘ ܐܚܪܢܐ، ܘܗܪ ܒܗܝ ܥܕܢܐ ܐܢܝ ܩܨܒ̈ܐ ܢܒܘܠܐ ܝܗܘܘ 10 10 ܠܩܡ ܣܝܦܐ. ܐܢ ܕܝܗܘܘ ܒܐܙܠܐ ܠܦܪܡܐ ܒܢܫܩܐ ܝܗܘܘ ܩܐ ܕܐܢ ܕܒܬܪ ܡܢܝܗܝ، ܘܗܠ ܕܟܠܝܗܝ ܦܝܫ ܠܗܘܢ ܩܛܝܠܐ. ܦܝܫ ܠܗ ܩܕܝܫܐ ܡܪܝ ܫܡܥܘܢ ܘܬܪܝ ܩܫ̈ܐ ܣܒ̈ܐ ܕܝܗܘܘ ܥܡܗ، ܐܢܝ ܕܝܗܘܘ ܚܢܢܝܐ ܘܥܒܕ ܗܝܟܠܐ. ܘܟܕ ܫܘܠܚ ܠܗܘܢ ܚܢܢܝܐ ܡܢ ܠܒܝܫܬܗ ܩܕ ܐܣܪܝ ܗܘܘ ܠܗ، ܦܓܪܗ ܒܪܓܕܐ ܝܗܘܐ، ܐܝܢܐ ܠܒܗ ܚܝܠܢܐ ܝܗܘܐ. ܚܕ ܐܢܫܐ ܓܘܪܐ ܕܝܗܘܐ ܫܡܗ ܦܘܣܩ، ܘܐܗܐ ܫܘܦܗ ܪܒܐ ܓܘܪܐ ܝܗܘܐ ܓܘ ܬܫܡܫܬܐ ܕܡܠܟܐ، ܕܝܗܘܐ ܓܘܪܐ ܕܨܢܥܬܟܪ̈ܐ ܕܡܠܟܐ. ܘܗܪ ܒܗܝ ܥܕܢܐ ܡܠܟܐ ܡܘܪܡܐ ܗܘܐ ܠܕܐܗܐ ܕܪܓܐ ܥܠܝܐ. ܐܗܐ ܟܠܝܐ ܝܗܘܐ ܬܡܐ ܩܕ ܚܙܐ ܗܘܐ ܠܗ ܡܘܬܐ ܕܩܕܝܫ̈ܐ، ܘܗܘܝ ܗܘܐ ܠܗ ܚܕ ܣܗܡܐ ܡܢܝܗܝ. ܟܕ ܚܙܐ ܠܗ ܗܘ ܣܒܐ ܚܢܢܝܐ ܦܓܪܗ ܒܪܓܕܐ، ܐܡܝܪܗ ܩܬܗ ܒܩܠܐ ܪܡܐ: ܠܐ ܙܕܥܝ، ܠܐ ܙܕܥܝ ܚܢܢܝܐ، ܐܚܟܝ ܟܡ ܠܗܘܢ ܥܝܢܘܟ ܘܐܠܒܐܠ ܒܬ ܚܙܝܬ ܒܗܪܐ ܕܝܫܘܥ ܡܫܝܚܐ. ܘܗܕܟܐ ܗܘ ܟܗܢܐ ܩܕܝܫܐ ܡܛܐ ܠܗ ܠܟܠܝܠܐ ܕܣܗܕܘܬܐ. ܘܒܬܪ ܚܢܢܝܐ ܡܘܝܐ ܠܗܘܢ ܥܒܕ ܗܝܟܠܐ، ܘܐܘܦ ܗܘ ܫܩܝܠ ܠܗ ܠܟܠܝܠܐ ܕܣܗܕܘܬܐ. ܗܝܓܗ ܐܬܐ ܠܗ ܓܒܪ ܚܝܠܐ ܡܪܝ ܫܡܥܘܢ ܒܪ ܨܒܥ̈ܐ، ܕܝܗܘܐ ܗܕܟܐ ܩܕܝܫ̈ܐ ܡܘܦܫܛܝ ܒܠܒܐ ܠܡܠܟܘܬܐ ܕܫܡܝܐ ܡܢ ܩܕܡ ܡܢܗ، ܨܘܠܐ ܠܗ ܘܐܡܝܪܗ: ܝܐ ܡܪܢ، ܐܢܬ ܡܨܘܠܐ ܠܘܟ ܥܠ ܩܛܠܢܘܟ، ܠܐ ܕܘܩ ܠܗ ܐܗܐ ܚܛܝܬܐ ܥܠ ܟܡܪ̈ܢܐ ܕܓܡܥܬܘܟ، ܐܠܐ ܗܒܠ ܠܗܘܢ ܫܦܩܬ ܩܕ ܝܕܥܝ ܠܐܠܗܘܬܘܟ. ܐܢܬ ܒܪܟ ܠܗܘܢ ܡܪܥܝܬܐ ܕܡܕܢܚܐ ܕܝܢܐ ܦܝܫܐ ܨܦܝܐ ܒܝܝ، ܘܢܛܪ ܠܗܘܢ ܟܪ̈ܣܛܝܢܐ ܕܐܝܬ ܓܘܗ. ܗܝܓܗ ܚܬܡ ܠܗ ܒܚܒܪܐ ܕܐܡܝܢ. ܘܒܬܪ ܕܦܪܝܩܐ ܠܗ ܨܠܘܬܗ، ܦܪܡ ܠܗܘܢ ܪܫܗ ܒܣܝܦܐ، ܘܟܡܠ ܠܗ ܣܗܕܘܬܗ ܒܣܥܬ 3 ܡܒܬܪ ܟܘܬܪܐ، ܒܝܘܡܐ ܕܥܪܘܒܬܐ ܕܚܫܐ ܕܡܪܢ، 14 ܒܢܝܣܢ، ܡܫܢܬܐ ܕ340 ܠܡܪܢ. ܘܗܪ ܒܗܘ ܠܝܠܐ، ܐܢܝ ܐܢܫ̈ܐ ܡܗܘܡܢ̈ܐ ܕܝܗܘܘ ܬܡܐ ܓܘ ܡܕܝܢܬܐ ܕܠܝܕܢ، ܓܡܘܥܐ ܝܢܐ ܠܦܓܪܐ ܕܟܠܝܗܝ ܐܢܝ ܣܗܕ̈ܐ ܩܕܝܫ̈ܐ، ܘܛܡܘܪܐ ܝܢܐ ܒܚܕ ܐܝܩܪܐ ܪܒܐ ܓܘܪܐ. ܘܒܬܪ ܗܕܐ، ܐܢܝ ܡܗܘܡܢ̈ܐ ܕܓܘ ܐܬܪ̈ܘܬܐ ܦܪ̈ܝܫܐ، ܟܕ ܫܡܥ ܠܗܘܢ ܣܗܕܘܬܐ ܕܐܢܝ ܩܕܝܫ̈ܐ، ܒܛܠܒܐ ܝܢܐ ܘܒܫܩܠܐ ܡܢ ܓܪ̈ܡܐ ܕܐܢܝ ܩܕܝܫ̈ܐ، ܐܦܣܩܘܦ̈ܐ ܕܝܢܐ ܒܩܝܡܐ ܡܒܬܪ ܗܕܐ ܓܘ ܡܕܝܢܬܐ ܕܠܝܕܢ ܒܗܘ ܙܒܢܐ، ܒܫܩܠܐ ܝܢܐ ܡܢ ܓܪ̈ܡܐ ܕܩܕܝܫ̈ܐ ܕܗܘܝ ܒܘܪܟܬܐ ܓܘ ܚܝܘܬܝܗܝ. ܕܘܟܪܢܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ ܘܐܢܝ ܣܗܕ̈ܐ ܚܒܪ̈ܘܬܗ ܕܦܝܫ ܠܗܘܢ ܩܛܝܠܐ ܒܝܘܡܐ ܕܥܪܘܒܬܐ ܕܚܫܐ، ܦܝܫ ܠܗ ܡܘܪܝܙܐ ܠܥܪܘܒܬܐ ܕܡܘܕܝܢ̈ܐ ܕܝܠܗ ܥܐܕܐ ܕܟܠܝܗܝ ܣܗܕ̈ܐ ܩܕܝܫ̈ܐ ܓܘܢܐܝܬ. ܐܝܢܐ ܒܝܘܡܐ ܕܥܪܘܒܬܐ ܕܐܫܬܐ ܕܩܝܛܐ، ܟܐ ܥܒܕܝ ܠܕܘܟܪܢܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ ܕܝܠܢܐܝܬ، ܣܒܒ ܒܗܘ ܝܘܡܐ ܣܡ ܠܗܘܢ ܠܡܕܒܚܗ ܩܕܝܫܐ ܓܘ ܡܕܝܢܬܐ ܕܠܝܕܢ، ܘܬܡܐ ܦܝܫ ܠܗ ܛܘܡܪܐ ܓܘ ܡܕܝܢܬܐ ܕܫܘܫܢ ܥܝܠܡ. ܨܠܘܬܐ ܘܒܘܪܟܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ ܘܚܒܪ̈ܘܬܗ ܣܗܕ̈ܐ ܩܕܝܫ̈ܐ، ܫܪܝ ܘܢܛܪܝ ܠܒܬܘܬ̈ܐ ܕܟܠܝܗܝ ܡܗܘܡܢ̈ܐ ܘܟܠܝܗܝ ܐܢܝ ܕܡܚܝ ܒܝܬ ܓܘܣܐ ܒܣܗܕܐ ܩܕܝܫܐ. ܐܝܢ ܘܐܡܝܢ. ܡܕܪܫܐ ܕܪܫܝܡܐ ܝܠܗ ܓܘ ܨܠܘܬܐ ܕܠܠܝܐ ܕܐܗܐ ܣܗܕܐ ܩܕܝܫܐ، ܓܘ ܦܬܐ ܫܦܐ، ܚܘܕܪܐ ܕܥܕܬܐ ܩܕܝܫܬܐ ܕܡܕܢܚܐ. ܐܘܪܚܐ ܕܢܘܗܪܐ ܘܕܘܢܝ، ܢܘܗܪܐ ܪܕܐ ܒܪ ܢܘܗܪܐ، ܐܘܢ ܙܗܝܐ ܕܪ̈ܚܡܐ ܕܘܪܐ ܒܪܝܟ ܕܘܟܪܢܐ. ܫܡܥܘܢ، ܫܡܥܘܢ ܩܥܝܢ ܒܕܩܠܐ ܕܡܪܝ ܐܠܦ̈ܐ، ܘܢܟܦ ܚܝܠܐ ܘܢܦܦ ܨܝܠܗܘܢ ܡܢ ܡܚܫܘܠܐ. ܫܡܥܘܢ، ܫܡܥܘܢ ܩܪܝܢ ܟܪܝܗܐ ܒܬܪܥ ܡܛܠܬܐ، ܢܦܩ ܚܝܠܐ ܪܘܚܐ ܢܝܐ ܥܨܝ ܘܠܗܘܢ. ܫܡܥܘܢ، ܫܡܥܘܢ ܩܪܝܢ ܢܫ̈ܐ ܡܝܬܐ ܕܡܪܒܥܐ، ܡܦܬܚ ܬܪܥܐ ܕܝܘܒܐ ܠܝܗܢ ܒܕܡܘܬ ܣܪܐ. ܫܡܥܘܢ، ܫܡܥܘܢ ܩܪܝܢ ܡܥܝܨܐ ܚܕܪܝ ܫܚܝܢܬܐ، ܘܡܢ ܒܐܝܕܐ ܘܛܪܝܕ ܡܢܗܘܢ ܚܝܠܐ ܕܛܘܥܝܝ. ܫܡܥܘܢ، ܫܡܥܘܢ ܐܦܬܐ ܓܪܐ ܩܪܝܢ ܒܐܘܪܚܐ، ܢܛܪ ܓܙܗܘܢ ܘܡܗܕܐ ܠܗܘܢ ܠܘܥܕܐ ܕܫܝܢܐ. ܫܡܥܘܢ، ܫܡܥܘܢ ܩܪܝܢ ܟܢܫܐ ܒܝܘܡ ܕܘܟܪܢܐ، ܘܒܨܠܘܬܐ ܡܫܬܟܢܝܢ ܠܟܠ ܥܘܕܪܢܝܢ. ܐܡܝܢ.